ཏིང་ཚུགས་པ་འཇིག་རྟེན་ལ་མངོན་ཆ་ཞིག་ཡིན་པིན། པིས་སི་ཐོག་ཟེར་ནང་དེ་ནས་མཛའ་འབྲེལ་ལི་ཐོག་ཟེར་ནང་ང་ཏང་འཇིག་རྟེན་ལ་བསྟན་ཆ་སོ་ང་ཏི་ལ་དྭགས་ཡིན་པིན། ད་དེ་རིང་ང་ཏང་དེ་ལ་དྭགས་སུ་མ་ལུས་ས་ནོག། དེ་ནས་དེ་ཐེ་ང་ཏང་ཚང་མ་དེ་རིང་ང་ཅི་ལ་ཏང་པེ་སྤེ་རེག་མེ་ནོག། ང་ཏང་ལ་དྭགས་ལུང་ཁྱ་འཛོམས་སེ་དེ་ནས་ཨི་ཙོགས་སི་ཉེས་འགལ་ལི་ལས་ཅོ་ཁན་ཨི་ཙོགས་སི་ཁྲིམས་འགལ་ལི་ལས་ཅོ་ཁན་ངོ་ན་དེ་ནས་ང་ཏང་ཚང་མ་ལོག་སེ་དེ་ནས་འོས་པེ་ཁོང་ཉེས་ཆད་ཐོབ་ཅུག་ཅ་ཅིག་ཡ་དེ་ནས་རོགས་ཟེར་ལོ་ང་ཞུས་སེ་ང་ཅག་ཨ་ཏི་ཏང་པེ་ཚོགས་ན་ངེད་ཅག་ཚང་མ་ཞུ་བ་ཀུན་ཅི་ན་ལེ། ཅི་ཟེར་ན་དེ་ནས་ཨི་ན་ང་ཏང་གཅིག་ན་གཅིག་ཡ་སྡུག་གུ་ལྟ་ནས་ཅི་དེ་ནས་ཨ་བོ་ཆོ་ཨ་ཡོ་ཆོ་ཨ་འཐེན་མ་འཐེན་ན་དེ་ནས་རང་ཨི་བ་འོས་པེ་ང་ཏང་ཁོང་ཉེས་ཆད་པོ་ཕོག་དགོས། དེ་ནས་དེ་བ་ང་ཅག་ཚང་མའི་ཕྱོགས་ན་ཞུ་བ་ཡིན། དེ་ནས་དེ་རིང་ཡང་ཨི་ན་ང་ཏང་ཡང་ར་ཕ་ད་ཕ་ཅོ་ཅ་ཞིག་བརྩོན་འགྲུས་དེ་ཟུག་ཞིག་འགྲོ་ལེན་ན་དེ་ནས་ང་ཅག་ཡུལ་པའང་འདུག་ཅེ་མིན། དེ་ནས་བཟང་བོ་ཞིག་ན་རོགས་སྐྱོང་དགོས་ནང་དེ་ཁོང་ཉེས་ཆད་དན་ད་ཙམ་ཞིག་ང་ཏང་ཁྲིམས་སུ་ན་ཡོད་དེ་ཕོག་དགོས་ཤེས་པོ་དེ་མ་ཁག་ཅན་ང་ཅག་ཚང་མའི་ཕྱོགས་ན་ང་ཅག་ཞུ་བ་ཀུན་ཅི་ན་ལེ་ཡིན་ས་ཚང་མ་ལེ། ཁོང་ཀུན་སྐྱོད་དེ། མ་ན་ཚུ་ཚོད་ཡོང་གི་ན་ཁོང་ཨི་བོ་བཟུང་སོག་དེ་ཀ་ང་ཅག་ཚང་མའི་ཕྱོགས་ན་ལ་དྭགས་པུ་ལིས་ལ་ཐུགས་རྗེ་ཆེ་ཞུ་ཅེ་ན་རེད། དེ་ནས་ཡང་དེ་སྟིང་ན་ནེགསྟ་སི་ཊེབ་པོ་ང་ཏང་ཇུ་ཌི་ཤ་རི་ལ་ནོག། ང་ཏང་ཇུ་ཌི་ཤ་རི་དང་པུ་ར་ང་ཅག་རེ་བ་དྲག་ཁོང་ང་ཏང་འོས་པེ་དེ་ནས་ཨ་ཟུག་པོ་ཁོང་ཉེས་ཆད་པོ་ཐོབ་བཅུག་སིན། དེ་ནས་ཇུ་ཌི་ཤ་རི་དང་ང་ཏང་རེ་བ་ཅང་ཅོ་ད་ནོག། ཁོང་ཀ་མ་ན་པག་ཀ་ང་ཅག་ཡུལ་པ་ཚང་མ་མ་ཚད་ང་ཏང་ལ་དྭགས་ལུང་ཀ་ཇུ་ཌི་ཤ་རི་ཀ་ང་ཏང་རེ་བ་ཡིན་ནོག། དེ་ནས་ཁོང་འོས་པེ་ཕྱག་ལས་ངུན་མཛད་དེ་དེ་ནས་ཉེས་ཆད་ཁོང་དན་ད་ཐོབ་བཅུག་ཅ་ཞིག་ང་ཅག་རེ་བ་ཡིན། དེ་ནས་མི་མང་སི་ཕྱོགས་སྐྱོར་ལེན་ཅེས་ནང་དེ་ཚང་མ་ང་ཏང་ཚང་མ་རོགས་ཐོབ་འདུག། དེ་ནས་མི་ཌི་ཡ་པ་ཚང་མ་ང་ཅག་ཚང་མའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅེ་ན་ལེ། རྒྱལ་རབས་ཤིག་ལ་ཁ་ནས་རྐྱེན་ངན་ཅིག་སོང་འོ་དེ་བྱས་དེ་ནས་ང་སྙིང་ཐག་དེ་ནས་སྙིང་ནང་དེ་ནས་མ་ན་ཚིར་ཁ་ཁོང་ཏོ་མ་མང་པོ་རག་ཡ་ལེ། དེ་ནས་གཉིས་པ་ཨི་ཀ་མི་མང་ལྷན་རྒྱས་ཚང་མ་ཉེ་ཞང་ཚང་མ་དེ་ནས་ང་ཤུགས་ཡང་པོ་ཨི་ཀ་ཚང་མ་ཐུགས་ཤེས་པ་སྙིང་ཐག་པ་ཐུགས་རྗེ་ཆེ། དེ་ནས་གསུམ་པ་ཨི་ཀ་ཚགས་པ་ལྷན་རྒྱས་ཉེ་ཞང་ཚང་མ་ཨི་ཀ་སྐྱོད་ཅེས་པ། ང་དེ་ནས་ཨ་ཅེ་ན་ཐང་པ་ཚང་མའི་ཚབ་ཞུས་ཏེ་སྙིང་ཐག་པ་ཐུགས་རྗེ་ཆེ་ཞུ་ནི་ཡ་ལེ། ག་ས་དེ་ནས་ང་ཏང་སྔན་ལ་ང་ཏི་ལ་དྭགས་པོ་ཁྱེར་ཏེ་ན་ང་ཏང་པིས་ཕུལ་ཡང་ན་དེ་ནས་ང་ཏང་སྙིང་རྗེ་ཅན་དེ་ནས་ང་ཏང་མ་ཇ་ག་མ་སྐྱིད་པེ་གི་མིན་ཧ་ལེ། གའོ་དེ་ནས་ང་ཏང་མཚན་ལ་འགར་ཆ་ན་ང་ཏང་ཅང་ཟེར་རྒྱུ་མེད་ཁན་ཅིག། དེ་ནས་དག་ས་དེ་ནས་ང་ཏང་འོ་དོ་ཟུག་ཞིག་མཐོང་འདུག་ཟེར་ན་ང་ཏང་མཐོང་མི་རུག་ལེ། དེ་ནས་ང་ཏི་ལ་དྭགས་པོ་ཁྱེར་ཏེ་ན་མ་དུས་ཟུར་པེ་ག་ལེ་ཟུར་ལ་ང་ཏང་དུས་ག་ཙམ་ཟུར་ཞིག་ལེབ་སེ་ཚོ་ང་ཏང་མཐོང་ང་ཐུག་བསམ་སལ་ཉན་ཅེས་ཟེར་ནོག། དགེ་བཤེས་ལ་ཙོགས་སེ་ཨ་ནི་མ་ལ་བྱང་ཆུབ་སེམས་མ་ཙོགས་ཤིག་འདུག་ཧ་ལ། དེ་ནི་ཁོ་མ་ན་ཁོ་རུས་པའི་ཀ་དང་ངམ་ཁོ་རེ་ཤི་ས་སོང་མ་ལ་སྡིག་པ་ནི་ན། ཕྱོགས་ཀ་རུང་ས་ནས་མི་ཡོང་སེ་འདུག། དེ་ཚང་མ་ལ་ང་ཡ་ཚང་མའི་ཕྱོགས་ནས་ཐུགས་རྗེ་ཆེ་ཞུ་ནི་ཡ་ལེ། ད་ཨི་ཀེས་པོ་ཁྱེར་ཏེ་ན་མ་ནི་དག་ས་ཚགས་པ་ལེ་ན་མ་ནི་འཇུམ་སེ་མེད་འགྲོ་ལེ་ཨི་ཙོགས་ཤིག་ཡ་ལེ་སོང་། དེའང་བུ་མོ་ཆུང་ཞིག་མ་ནོག། ཨ་ནེ་ལེ་ཞིག་ལོ་ 55 60 ཞིག་ཙམ་ཉིན་ཞག་ཚང་མ་ལ་པ་ཏ་ནོག། ཀའོ་ཁྱེར་ཏེ་ན་མ་ནི་དེ་མ་ནི་ཨི་ཙམ་ཆོས་ཅོས་ཏེ་སེམས་པ་བཟང་པོ་ཅོས་ཏེ་འདུག་ཀ་ནི་ཨ་ནེ་ལེ་ཞིག་མཉམ་པོ་ཨི་ཙོགས་ཤིག་སོང་སྟེ་ནོག། ཅ་ཡེ་ཡུ་ཆོས་ཅོ་ཁན་ཅིག་མཉམ་པོ་སོང་སྟེ་འགྲོ་ཡ་མ་ཅོ་ཁན་ཅིག་མཉམ་པོ་སོང་སྟེ་འགྲོ། ཨི་སྤེ་ར་ཁོ་རང་མ་ནི་ཁྲེལ་བའི་སྤེ་ར་ཨིན་ནོག་ཡ་ལེ། ང་ཏང་ཚང་མ་ལ་པ་ཏ་ནོག། ད་ཨི་མི་ཡ་ས་ཟ་མ་བཏང་ན་དེ་ནི་སུ་ཡ་ས་ཟ་བཏང་ཡིན་པས་ཉི་ཞེ། ཉི་ཞེ་ནི་ལ་དྭགས་པུ་ལིས་ཨིན་འགྲོ་ལ་དྭགས་ཨེཌ་མི་ནིས་ཊྲེ་ཤན་སུ་ཞིག་ཨིན་ནའང་ཉི་ཞེ་ཕྱག་ལས་གང་ཅན་མཛད་དེ་ནོག་པའི་མཛད་ཅེས་པ་ང་ཞ་ཚང་མའི་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡ་ལེ། ཨིན་ནའང་མ་འོངས་པའི་ནང་ང་ད་ཁོ་ཕུད་བཏང་ཅེས་ཟེར་ར་ཙོགས་ཤིག་ཡ། ཁོ་མི་རྒྱལ་ལ་ཞིག་ཡོད་ཁོས་དེ་ཙོགས་ཅོ་མ་ནོག་ཟེར་ཁན་ཙོགས་ཤིག་ཟེར་ཏེ་ཕུད་བཏང་ན། དེ་ནས་ང་ཞ་ཚང་མ་ལ་མ་རེ་འགྲིག་ཅེས་མེད་རག་ཡ་ལེ། གང་ཅི་ང་ཞ་རང་ངི་ནང་ང་འདུག་སེ་སེ་མེད་ན་ཕི་ལོག་ག་ད་ཀ་ཟུག་ཆེན་ཏེ་ང་ཞ་ཨ་མ་ལེ་ཨ་བ་ལེ་གུན་ནི་བུ་མོ་གུན་ལ་མཚན་ལ་མ་འཁོར་ཟེར་ཅེས་པོ་གི་བུ་མོ་གུན་ལ་མཚན་ལ་མ་འཁོར་ཟེར་ཅེས་སི་ནོ་བད་པོ་ཁོ་རང་ཅི་ཡ་ཡོངས་ཏེ་ནོག་ལེ། ང་ཏང་བུ་ཚ་ཚང་མས་འོ་ཟུག་ཅོས་པ་སང་མཚན་ལ་མ་འཁོར་ཟེར་ཏེ་ནོག། གཅིག་པོ་མ་འགྲུལ། ནང་ང་གཅིག་པོ་མ་འདུག་ཟེར་ཅེས་སི་ནོ་བད་ཅིག་ག་ང་ཏང་མདང་དེ་རིང་དུས་ལ་ལེབས་ཏེ་ནོག་པ་ལེ། ད་གལ་ཏེ་ཨི་མི་ལ་ཨི་མི་ཡ་ས་ཟ་མ་ཕོག་ན་དེ་ནས་མ་ནེ་འགྲིག་ཅེས་མེད་རག་ལེ། ང་ཞ་མ་ནེ་འགྲིག་ཅེས་མེད་རག། ཨི་ཙོགས་ཤིག་དེ་རིང་ཚུགས་པ་བྱུང་སྟེ་མེད་འགྲོ་ལེ། ཚང་མ་ཨི་ཀ་སྐྱོད་ཅེས་པ་དེ་ནས་དེ་ན་རེབ་ནང་མར་ཌར་ཅོ་ཁན་ནི་ཨ་གེན་སི་ལ་ཀུ་ཅོ་དང་སྐྱོད་ཅེས་པ་སྙིང་ཐག་པ་ཐུགས་རྗེ་ཆེ། དེ་ནས་ཨི་ཙོགས་མི་འུན་བདེན་པའི་ནང་ཕུ་ཅ་ན་ཅི་ཟེར་ན་དེ་རིང་ང་བུ་མོ་ཞིག་ནོག། དེ་རིང་ང་ཀུ་ཅོ་དང་ དེ་ལ་ང་ཞ་རེ་བ་ཅོན། ཀ་འོང་ནས་མི་འོང་དེ་ཀ་ང་ཏང་མ་ཐུག་ས་ཡོད། དེ་འོང་ནས་ང་ཡ་རེ་བ་ཅོན། ག་ཟུག་ཞིག་ང་ཏང་སྙིང་ནས་བསམ་པ་བཏང་སྟེ། ལ་དྭགས་པོ་ང་ཏང་ཆིག་སྒྲིལ་བཅོས་ཏེ་ཨི་ཙོགས་མ་ང་ཏང་ཨི་ཙོགས་སྐྱེ་ན་ཆ་ཁན་ང་ཏང་བིང་ཐག་ཆད་དེ་མེད་ཁན་ཅོ་ཅེས་སེ་ང་ཏང་ན་ཁུར་ཏེ་ང་ཏང་ཅི་ཅོ་དགོས་ན་ཅོན་ཟེར་ཁན་པོ་ང་ཏང་ལ་དྭགས་སེ་ང་ཏང་ཚང་མ་ལ་པི་ཡོ་རི་ཊི་ཟེར་ཤེས་ན་རེ་ང་ཏང་གོ་མ་ཟུག་པའི་ཨང་དང་པོའི་ཀ་བོར་ཅེས་པོ་ང་ཏང་ཁག་གི་ནོག་ས་མ་ར། ཅི་ཡ་ན་དེ་རིང་ང་ཏི་མོ་མོ་ཨིན་དོ་ཨ་ཅེ་ཨིན་དོ་ཨ་མ་ལེ་ཨིན་དོ་བདེན་པ་རང་སྐྱོ་མོ་སོང་ལེ། དེ་རིང་ང་ཏང་ཁང་པའི་ནང་ཁོང་གཅིག་པོ་འདུག་ནང་དེ་རིང་ང་ཏང་འཇིགས་སྤེག་འདུག་ལེ། ང་ཏི་ཁང་པའི་ནང་དེ་ནས་ཨ་མ་ལེ་ཡོད་དེ་ནོག་ནོ་མོ་ཡོད་དེ་ནོག་ང་ཏི་ནོ་མོ་ཆུང་ཙིག་ཡོད་ན་དོ་ང་ཏང་དེ་རིང་ང་ཏང་སྐྱོ་ཉེ་ར་མེད་ན་ལ་དྭགས་པའི་ཅི་མིང་པོ་ཚང་ལེ། རྒྱ་གར་ན་མིང་ཅན་ནི་ཅི་མིང་མིང་ཅན་ལེ། དེ་རིང་། ཀ་བདེན་པའི་མ་ང་ཏང་ལ་དྭགས་པོ་རྒྱ་གར་གང་པོའང་མ་ད་འཇིག་རྟེན་གང་པོའང་མ་སྤྱི་ཚོགས་པིས་ཕུ་ལི་ང་ཏང་ཆོས་ལུགས་མཐུན་འབྲེལ་དེ་ནས་མ་ཅང་ཨི་ཟུག་ཧ་ཙམ་མ་ནི་མ་ཆ་ག་འདི་མ་རེ་རྒྱ་གར་ཅིག་འཇིག་རྟེན་གང་པོའང་ངོ་ལེ་ཡོད་དེ་ནོག། ད་དེ་ཟུག་དེ་རིང་ང་ཏང་ཚང་མའི་མདུན་ལ་ཨི་ཙོགས་ན་ལུགས་ཤིག་བྱུང་སྟེ་དེ་རིང་ང་ཏང་ཚང་མའི་མདུན་ལ་ཨི་ཙོགས་ཁ་པར་རེ་ཚོར་དུས་ཀ་ཕྱོགས་གཅིག་ནས་བདེ་སྣང་ཆེ་ས་མི་རག་ལེ། མིག་ན་མཐོང་མ་བྱུང་ན་བདེ་སྣང་ཆེ་ས་མི་རག་ལེ། དེ་ནས་ད་ང་ཏང་ཚང་མ་བསམ་པ་བཏང་ཆ་ཅི་ལོ་དེ་རིང་སིར་བུ་མོ་ཅིག་ཅིག་གི་ཟུག་ཅིག་བྱུང་ན་ཨ་མ་ཚོགས་པ་བིང་སེ་ཅོ་གོ་ས་ལ་བིང་སེ་ཅོ་གོ་ཟེར་ཤ་ཚོ་མ་ནོར་ར་མི་ནོག་ཡ། ཕྱོགས་གཅིག་ན་ཨ་མ་ཚོགས་པ་ཅིག་ཅིག་མ་པ་ང་ཏང་བུ་ཚ་ཚང་མ་བིང་གོ་ཅི་ནོག། དེ་ཡང་མི་ཡི་སྲོག་བཅད་དེ་ནོག། མི་ཡི་དང་པོ་སྲོག་བཅད་དེ་ནོག། དེ་སྲོག་བཅད་དེ་མ་ཚད་ཁོ་ན་མོ་ལུས་འབྲེལ་ཅིག་མ་མ་དེ་བསམ་པ་ཁོ་རང་དེ་ཚོགས་ལུས་རེ་བསམ་ཚུལ་ཁོ་རང་ག་ཟུག་ཤེས་མ་བདེན་པའི་བདེན་ཆེ་ས་རང་ག་ཟུག་འདི་ན་ལུས་པོ་ག་ཟུག་ཤེས་བྱུང་ལ་ཤ་ཚོ་ལེ། དེ་རིང་ང་ཅང་ང་ཏང་ང་སྐྱིར་བུ་ཅན་སོ་ན་ཅིག་ཀའུན་སེ་ལར་ཅིག་ཀའུན་སེ་ལར་ཚུགས་ར་འདི་ག་དེ་རིང་ང་འདི་ག་ན་ཟེར་ལེ། དང་པོ་ད་ང་ཏང་ལ་དྭགས་པུ་ལི་སི་ཊའིམ་མི་ཀ་ཡི་ཙོགས་འདི་ལས་ངན་ཅོ་ཁན་ནི་ཊའིམ་མི་ཀ་ཟུམ་སེ་ཟུམ་ཤོག་ཅག་པ་དང་པོ་ལ་དྭགས་པུ་ལི་སི་ལ་ཐུགས་རྗེ་ཆེ་ལེ། གཉིས་པ་ཁྱེད་རང་ང་ཏང་ཚང་མ་ཀ་ནུན་ནི་ཀ་རེ་བ་བོ་རིན་ལེ། ཁོང་ཀ་ནུན་ནན་ག་ཟུག་ཉེས་ཆད་ཅིག་ཕོག་དགོས་ཤ་ཅིན་དེ་ཕོག་ཆ་ཅིག་རེ་བ་བོ་རིན། གལ་ཏེ་དེ་མ་ཕོག་ག་ཁྱེད་རང་དེ་ནང་སུབ་བཏང་བཅུག་ཆ་བཏང་ཆ་སི་ཀོ་ཤིས་ཅོ་ན་དེ་རིང་ང་དེ་ག་ན་སྤང་ཁུ་ཏ་ལ་ད་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནང་ང་ཏང་ཀོརྜ་ནང་ལ་དྭགས་པུ་ལིས་དང་ཚང་མ་སྤང་ཁུ་ཏ་ལེ། དེ་ལ་དེ་སྐྱུར་བུ་ཅན་ན་ཐུར་ཆ་ལ་ཙམ་ཞིག་མི་ཡོད་དེ་ཚང་མ་འུ་ཟུག་སི་ནང་ལ་དྭགས་པ་གང་མ་སྐུན་ཏ་དང་ཡང་སྐྱར་གོ་ལོ་གོ་རོ་ནི་ཀ་རོབ་ཏིང་ས་ང་ཏང་ཚང་མ་ཡི་ཙོགས་སེ་རྐྱེན་ངན་ངོ་ནི་ཁེ་ལ་བ་མོལ་ཆ་ཚང་མ་ང་ཏང་ཚང་མས་ཁག་གི་ནོག། ང་ཅག་མ་ན་འོས་པ་ནང་བཞིན་ནི་ཆད་པ་བཅད་དེ་མིན་ང་ཅག་འགྲིག་ཆ་མིན་དག་ཡ་ལེ། ཨ་མ་ཚོགས་པ་ཡིན་ནང་འདྲ་ངན་ཏང་ཡུལ་ཡིན་ནང་འདྲ་ངན་ཏང་ནང་པའི་ཚོགས་འདུ་ཡིན་ནང་འདྲ་ངན་ཏང་པུ་ལིས་ཡིན་ནང་འདྲ་ངན་ཏང་ཅི་ཡིན་ནང་འདྲ་མ་ན་ང་ཅག་འོས་པ་ནང་བཞིན་ནི་ཆད་པ་བཅད་དེ་མིན་འགྲིག་ཆ་མིན་དག་ཡ་ལེ། ནང་བུ་མོ་རེ་རེ་འདུག་བ་ནོག། ནང་ཡ་ཏོ་མེད་ཁན་མང་པོ་དེ་འདུག་ཡ་ལེ། དོ་ལ་དཀགས་པོ་སོང་པ་ལེ་ནེ་ཁྱིམ་མཚེས་སི་ཀ་བ་རོ་ས་བཏང་སེ་འདུག་བ་ནོག། དེ་ཁྱིམ་མཚེས་བཏང་ནེ་དོ་ཙོགས་པ་ན་དཀགས་པོ་སོང་པ་ལེ། དེ་ནེ་ང་ཏང་དག་ས་ནང་པ་ཟེར་རེ་ཆོས་ལ་སྟི་ཁན་ང་ཏང་ཆོས་ལ་ཁོ་སྟི་ཁན་རྒྱལ་ལ་ཅོས་སེ་ནོག། དེ་རིང་ཆོས་པོ་དོ་ཡིན་ན་ལེ་ནེ་ང་ཏང་མ་ན་ཆོས་པོ་དོ་ཡིན་ན་ལེ་ནེ་རང་ན་རང་ཆོས་ཅིག་ཁན་ནི་དོ་ཙོགས་ཤིག་ཉེས་སྡིག་མེད་ཁན་ཅིག་ཅོས་དོ་མ་ན་དཀགས་པོ་སོང་པ་མ་སོང་བ་ལེ། འོས་པ་ནང་བཞིན་ནི་ཆད་པ་བཅད་དེ་མིན་ང་ཅག་ཐག་བཅད་དེ་འགྲིག་ཆ་མིན་དག་ཡ་ལེ། འོས་པ་ནང་བཞིན་ནི་ཆད་པ་བཅད་དགོས་སིན་ང་ཅག་མ་ན་འགྲིག་ཆ་མིན་དག། དེ་ནེ་ང་ཅག་ཅི་ཟེར་ན་ང་ཅག་རྒྱབ་ན་ཡོང་ཆ་མེད་ལེ། ཨ་ཅི་ན་ཐང་པ་ཚང་མའི་ཕིའ་ཅིག་ཅིག་གི་ཕིའ་མེད་ནོག། ཞག་ཤི་ཉིན་ཏི་ལ་དྭགས་ལའང་ཆ་ནོག་པ་ལེའང་ཆ་ནོག་པ་ད་ཙོགས་ལེ། ང་ཅག་ཅིག་ཅིག་གི་ཕིའ་མེད་ཙོགས་ཡ་ལེ། འདི་ཨ་ནེ་འདི་ཟུག་ཆོས་པ་ནང་འདི་ཟུག་མ་ན་ནོར་རོ་ཡོད་པིན་ཡ་ལེ། འདི་ཙོགས་སི་ཅོ་ཤ་ཆ་ཁོ་རང་མེད་མ་ན་མི་ལེ། དོ་ཙོགས་མ་ན་རྩོག་པོ་ཙོགས་དོ་ཙོགས་ང་འདི་ལ་དྭགས་པ་ཟེར་ཁན་པོ་ག་རུང་ས་ངོམ་ཙེ་ཙོགས་ད་ད་ན་མ་ན། རྩོག་པོ་གྱུར་ཡ་ལེ་མ་ན། ད་མི་བསད་ན་ནི་ད་སང་རྩོག་པོ་ཅི་སོང་ག་རེ་ལེ་ནི་ད་ན།